ດີ. ມື້ນີ້ກໍມາພົບກັບເຮົາອີກແລ້ວເນາະ ຊ່ອງນົກສາວລາວເຊໂນ. ມື້ນີ້ສາວນົກກັບນ້ອງບຸນມີກໍຊິມາເລາະຕະຫຼາດຫຍັງເກາະ? ກິນວິວ. ຕະຫຼາດກິນວິວ. ເຮົາຊິມາຊື້ຂອງກິນເນາະ ຄືເພິ່ນເປັນເຈົ້າຖິ່ນພາເຮົາເລາະມື້ນີ້. ດຽວໄປກັນເລີຍ ໄປ. ຊື້ຫຍັງດີ? ແນະນຳເດີ ໂຕໃດແຊບ ມັນມີ ເຮົາຊິໃຫ້ເພິ່ນແນະນຳເນາະວ່າໂຕໃດແຊບ. ປ້າ ຮະ ທ່າໃດ? ໂອ້ຍ ຄົນຫຼາຍແຮງ. ຮ້ານນີ້ຄືຫອມແທ້. ຮ້ານນີ້ບໍ? ນີ້ເຮົາກໍຊິມາເອົາຮ້ານນີ້. ແນະນຳດູ ໂຕໃດແຊບ ມັນມີ ຕອນນີ້ເນາະ ເພິ່ນແນະນຳເຮົາວ່າໄສ້ກອກອີສານແຊບ. ດຽວເຮົາຊິມາຊື້ໄສ້ກອກອີສານເດ້. ນີ້ເຮົາຊິມາຊື້ໄສ້ກອກອີສານ. ບາດ ໄມ້ລະ 13 13. ມີເຂົ້າໜຽວ ແຊບແທ້ບໍ່ມີ? ເຮົາຢູ່ຫ້າໄມ້ ໄສ້ກອກອີສານ. ເຂົ້າໜຽວມີໄໝຄະ? ນີ້ ນີ້ ເຂົ້າໜຽວ 10 ບາດຈ້າ. ເອົາສາມຖົງຈ້າ. ເງິນ 100 ໄດ້ຫຍັງແດ່ວະ? ມັນເຕັ້ນນີ້ປະ? ເຕັ້ນ ຄົບ 100 ໄປນີ້. ມີສິດກັບການໃຊ້ເງິນບາດ. ເຂົ້າໜຽວ 30 ໄດ້ໄໝ? ຄືຜົນລະໄມ້ ຜົນລະໄມ້ຫຼາຍແຮງພີ່ນ້ອງ. ຕອນນີ້ເຮົາກໍຢູ່ຮ້ານຊານົມໄຂ່ມຸກ ຄືນ້ອງບຸນມີເພິ່ນລ້ຽງຊານົມເຮົາໜຶ່ງແກ້ວເນາະ 27 ບາດ. ອຸ້ຍ ນ້ອງເພິ່ນໃຈດີແຮງວ່າຊັ້ນ. ໄປ ກັບບໍ່ບາດນີ້? ຮະ ເລີກກໍໄດ້. ແລະ ມາທຸກຄົນ ເຮົາກໍຊິມາຊີມເບິ່ງຊານົມໄຂ່ມຸກຢູ່ຝັ່ງໄທເນາະ ຄືນ້ອງບຸນມີເພິ່ນລ້ຽງເຮົາໜຶ່ງແກ້ວ. ຊີມກັນ ໄປ. ແຊບ. ໄປ ຍ່າງ ດຽວເຮົາຊິໄປຊື້ທີ່ນອນແລ້ວກະກັບຫ້ອງກັນ. ໄປ ມາຊັອບມື້ນີ້ເນາະ ມາຈ່າຍເງິນມື້ນີ້ ເຮົາກໍໄດ້ທີ່ນອນອັນໜຶ່ງ ໄດ້ເປັນລາຍເສືອ ເຊິ່ງມີລາຍດຽວເນາະ. ຄັນຊິບໍ່ເອົາກໍຈັກຊິວ່າແນວໃດ ເພາະວ່າລາຄາຖືກສຸດ 299 ບາດ ລາຍເສືອ. ເຮົາກໍຈະກັບຫ້ອງກັນ. ທຸກຄົນ ຄືສາວລາວຊິຂັບລົດມໍເຕີໄຊຄັ້ງແລກຢູ່ປະເທດໄທເນາະ ເພາະວ່າເລນຂັບມັນກໍບໍ່ຄືກັນແລ້ວນະ. ຖ້າຢູ່ລາວ ຖ້າເຮົາຊິໄປທາງນີ້ ເຮົາຕ້ອງຂີ່ທາງຂວາ ແຕ່ຢູ່ໄທເນາະ ຖ້າເຮົາຊິກັບກໍຄືເຮົາຕ້ອງຢູ່ເລນຊ້າຍ. ໄປ ໄປກັນເລີຍ. ໄດ້ຢູ່ ໄດ້ຢູ່. ມາທຸກຄົນ ບອກຊອຍເດີ ດຽວໄປ. ແມ່ນ. ເຖິງແລ້ວ. ສະຫຼຸບເຮົາໄປຊື້ເຄື່ອງຢູ່ຕະຫຼາດກິນວິວເນາະ ກະເບິດຢູ່ 459 ບາດ ກະຄືເຮົາໄດ້ທີ່ນອນໜຶ່ງຜືນ ມີໝອນພ້ອມ ທີ່ນອນກະຄື 299 ແລ້ວກະໄດ້ກະຕ່າໃສ່ເຄື່ອງ ໄດ້ແປງສີຟັນ ແປງສີຟັນ 25 ບາດ ແລ້ວກະກະຕ່າໃສ່ເຄື່ອງກະ 15 ບາດ ໂຕໃຫຍ່ກະ 25 ບາດ ແລ້ວກະມີຊື້ຂອງກິນ ກະເພົາກະເບິດ 95 ບາດ ຊື້ໄສ້ກອກອີສານເນາະ. ສຳລັບຄລິບນີ້ກະຂໍຈົບໄວ້ພຽງສ່ຳນີ້ ຈັ່ງໃດກະຝາກທຸກຄົນກົດໄລ ກົດແຊ ກົດຕິດຕາມ ແລະ ເປັນກຳລັງໃຈໃຫ້ແກ່ຊ່ອງນົກສາວລາວເຊໂນແດ່ເດີ. ຢ່າລືມກົດຕິດຕາມ ກົດກະດິ່ງ ແລະ ຢ່າລືມເຂົ້າຮັບຊົມຄລິບຕໍ່ໄປຂອງສາວນົກເດີ. ບາຍບາຍ. ຄລິບທ່ຽວໄທຂອງສາວນົກຊິເປັນຈັ່ງໃດ?